nó chỉ nhìn nhảy này nó nhìn lơ ghế nó là quê bò cỏ bú nó khe này vô ở đây đó ở đây hotel miền nhà đó miền ở đây America xong rồi nó cũng meet airport hotel mà nó chỉ nhìn nhảy này miền ở đây gì ta hè ở đây mà ở đây tao oppo ta cả rồi EB3 program đây cái khi coi hiện nó ở đây đó quê lấy đó sợ nó ở đây ta cả là EB3 program khai ý cái đẹp cái shape ya vậy là cái bác sợ nó vậy là document là cái lô bao tiền phải đi là nó còn cái cái này ở đây mình cái đẹp ya được ta cũng là tao phone lo mà nó còn này coi cái cái đấy lô lên cho mẹ mà lô lên cho mẹ nóแต่ไม่ประมาณว่าเราแบบเดียวละจ่ายนี่เนาะแต่เราบอกว่าจะมาทำเนี่ยเราลามีพอโซโล่เข้าไปเนาะFacebook มาโซโล่สิFacebook မှာဆိုလို့ရှိရင်တော့လူများသိစဝါတော့ဟိုစားလမ်းဆိုလို့ခေါ်တယ်နော်ကျွန်မနာမည်ကတော့လာမီပေါ်ဆိုလို့ခေါ်တယ်နော်အမေရိကန်မှာဟိုစား15နှစ်လောက်သွားနေပြီနော် Tiba lah di program ini, apa yang kau dah tahu kau tu belajar mana? Kita tiba kerja di sini lah, awak nak kubat EB3 program lah kita pakai. Let us look at the learning just start in a TikTok secret video hatton. देखिए माता सोचता ये चीज़ निकाले, ये चीज़ निकाले जो निकाले जो ना वो लगा. जो ओके. Okay, maybe awak ni nanti yang ada jual dari Facebook bu, jual dari Amerika dia mana? Tu ada masa Facebook ni Twitter, bila tu buat Amerika mana tu dia ada no? Okay, agar mana kita kan ni, bagaimana ni aku lagi ada dari Amerika ni? Review dari kau ni tak kerja ya? Oh ni no, ni tak kerja ya di tahu tak so tak kerja ni di Okay, tadi gua agak sini no. Awal ni hendak tahu kau tu belajar ni, nama apa dia dari nama mana ni ni? Amin. Ya, tahu kau yang mana pada ni deh. Advice aja tu ni mah. Orang kalau ada plan juga tinggal atau tinggal sewa tapi tu pada tinggal pada tu pada kalau mereka nanti share berapa taruh punya atau tinggal sewa pada sini mah. Tapi lu pada mana? Tapi tadi gua ada gua lah. Saya dah pernah. Dia macam. Apa gua lebih betul lah mana? Naga Oppoอยู่แล้วnaga Facebook ada coba apa ada tuได้รอบ้านเนี่ย thì đây thôi rồi này chụp quên nào lúc mình đi vào thì quên nào tao nhau vậy quên đó ôngคุยอย่างไรมึงได้ยังดีได้เสร็จตัวอย่างนี้ตัวเวลาเกิดฉันนกแล้วเวลาตัวอย่างผมว่าอายุเวลาได้นั่นนอกเตี่ยวไฟปูนเวลาตัวเนี่ยอย่างเราใช่เชฟเนี่ยอย่างเราใช่ผู้ไม่รู้เจเชฟเนี่ยเวลาเราโยนว้าวมันมีปฏิกิริยาเวลามาคุยอย่างรู้จะทราบใจกันเนาะอยู่ไว้นอกเรียนต้องการแต่แท้อย่าไปยังดีกว่าอย่าอ้อโถก็เลยอยู่ไว้นอกเอาคุยอย่าคุยอย่านอกอายุเวลาด้านนอกหลายนอกเวลาโตเนี่ยอย่าคุยไม่ได้หรอกเห็นได้ปฏิกิริยามันใจอยู่ว่าคุยอย่างแบบมันเหลียวตรงนี้เราคุยอย่างถูกกันเนาะจะเขาพันรู้มาเลย Ayo nak pun mana bata lima kalau lah Amerika nak bata lima kalau bata di cai kue bata lima sana lah. ถ้าอยู่ในเย็นเนาะอย่าบ้าตาลิมักแล้วก็อย่าพูดอ้วนนี่ไงอย่ามุนได้อย่าพูดโอว่าจงกระเบ้ค่ะบ้าแต่เจออยู่ในกูบ้าแต่เจอโอ้ไปอย่างเขาอย่าพูดที่โบยั่วข้าอย่าเอาไปลูกไปอย่างเขาเอาไปรีบไม่เช้าเขาว่าจงแล้วต้องเอาปล่อยนี่ต้องเย่ต้องพูดต้องโอว่าจงแล้วข้าอย่าพูดโอเล็กขอเชื่อโอเล็กไม่สาวแต่เอาพี่จงลูกชลามันโอเล็กอย่างนี้เดี๋ยวโอเล็กมองก่อนเดี๋ยวน้องอธิการน้ำมุนได้อย่าพูดโอว่าจงแล้วเรามาที่น้องลีอย่ามาเก้พวกมันอย่าพูดโอว่าจงทั้งหมด Ayo nak negara ni orang negara tahu cakap orang ni baca malu ketika ya share yang ada nanti ya nama ni kerana เป็นอยู่ในนอกหวยชิงกันอย่างนั้นที่ผู้ใหม่แล้วก็อย่างที่คนนอกผ่าดูชิงกันที่ติดใส่ผู้ใหม่ก็จะหน้าที่แล้วก็หน้าที่ยอด
ပွဲရပြီးတော့ပွဲရခိုင်တဲ့วันนอกร้านนึงแล้วอยากว่าจากผู้ไม่ผู้จะนอกชิมได้ผู้มันนอกฝาข้อชิมยาผู้อยากผู้ใหม่นะแล้วที่ยาเด็กปฏิเดนโดนลูกผู้มันเขาผ่าลูกมาแล้วใช่ครับ ဟုတ်လားပတိကောရနိုင်တယ်တက်တမ်းမကြောင်ဘူးနော်โอเคအခုညီလေးနာမည်ကဘယ်လိုခေါ်လဲအမကိုပြောပြပါဘာဖြစ်လို့ဟိုစားဒီ EP3 program စိတ်ဝင်စားလဲပြီးတော့တဲ့အနေကြားတယ်နော် Năm nay mình nó so này số EP program đi kìa cho nó mà rồi thì refugee anh đi America giàu quá đấy mẹ tôi khó chỉ đấy khó đấy anh đã xem rồi tôi nghe tên nó xia rồi ta sẽ cho anh đi về xem thì nó anh khó bị số rồi cho nó thì nó này phía bên này try về vào thì anh sẽ ဘာဖြစ်လို့အမေရိကန်မှာသွားချင်လဲအလုပ်သွားလုပ်ချင်လားကြောက်တော့တက်ချင်လားဘာကိစ္စနဲ့သွားချင်လဲ ကျွန်တော်တို့မြန်မာနိုင်ငံမှာဆိုကျွန်တော်တို့လူငယ်တွေအပြင်လမ်းပြောက်ဆုံးတယ်အဲဒါမျိုးကျွန်တော်တို့လည်းကျွန်တော်အမှရှိတယ်ကျွန်တော်အမှားတွေလည်းသူကလည်းဒုက္ခရောက်တော့အမှရောက်တဲ့အတွက်တို့မှာအပြင်လမ်းကောင်းတယ်အများကြီးဆိုတော့တို့ကြည့်ပြီးတော့သွားချင်ပါလေ ဒီနေ့တည်လာတဲ့တဲ့အချိန်မှာစိတ်ရဘယ်လိုခံစားရလဲပြီးတော့ဟိုစားရှင်းပြတဲ့ဟိုစား document တွေပြီးတော့စာနာတဲ့ကုန်ကြစရိတ်တွေအကုန်လုံးနားနေရှင်းတာ ဒီနေ့ရှင်းပြပေးရတော့အကလုံးနားလေတယ်နောက်ပြီးတော့ကျွန်တော်တို့ဒီမှာဘယ်လိုအမအနေပြီးတော့ဒုက္ခတကယ်ခဲနိုင်ငံတစ်ဖက်ကိုရောက်သွားချိန်မှာလည်းကျွန်တော်တို့လူမျိုးတွေကိုကျွန်တော်နိုင်ငံသားတွေကိုမမေ့ပဲနဲ့ဒါကြောင့်ခုညီပေးတဲ့အတွက်အတိုင်းမသိဝမ်းသာပါတယ်လို့ကျေးဇူးတင်ပါတယ် ဒီလိုပဲအမဒီ EP3 program နဲ့ဟိုစား EP3 program ကိစ္စနဲ့ပြန်လို့ကြားတယ်တော့စား Facebook မှာလားပြီးတော့ဟိုစား TV မှာလားသူတွေကြည့်ပြောပြတာ ED ဒီ program တော့ကိုယ်ရတာအားမကြဒီနေ့ပဲအမ Facebook ကောတယ်မှာပဲကြားလို့လေကိုနေ့ကတော့ကြားတာနဲ့ဗီဒီယိုပြန်ရှာလို့ပြင်ဒီနေ့ပဲဗီဒီယိုတွေ့တယ်အဲ့ဒါမလာလွင့်လိုက်တဲ့ဆိုတဲ့အချိန်မှာအဲ့ဒါတွေ့ပြီးတော့အဲ့ဒီမှာဗီဒီယိုကလည်းပြန်ကြည့်ပြီးတော့ဟောတော့လားစိတ်ဝင်စားတယ်အဲ့လိုမျိုး ဘာဖြစ်လို့အမေရိကန်မှာလုပ်သွားလို့ရှိနေ ဒီရဲ့အနာဂတ်အတွက်ပေါ့နော်ဒီရဲ့အနာဂတ်အတွက်ကိုရဲ့အနာဂတ်အတွက်ဒီမှာထိုင်းညာနေတာအနည်း20ကျော်ပြီဆိုတော့ကိုကသိသွားပြီပေါ့အဲ့ဒါနော်နိုင်ငံတနိုင်ငံဒီလားရှင်းတာပေါ့အဲ့လိုမျိုးပေါ့ ဒီနေ့ဒီ meeting လာတဲ့အချိန်မှာဆိုလို့ရှိရင်ဒါကိုသိရတယ်ပြီးတော့ဟိုစားဘာကိစ္စဒီ EP3 ကိစ္စနဲ့ပတ်သက်ပြီးတော့ဘာအကျိုးအကြောင်းအရင်းတွေကိုဘယ်လိုခံစားရတယ်ပြီးတော့ဟိုစားကျွန်မရှင်းပြတာလည်းဖြစ်ဖြစ်အကုန်လုံးဆရာဆရာလည်းဖြစ်ဖြစ်ပတ်စံလည်းဖြစ်အကုန်လုံးနားနေတာရှိတာ ဆင်းရဲအကုန်လုံးနားလည်တယ်သဘောပေါက်တယ်အားလုံးအားလုံးသဘောပေါက်တယ် ကျေးဇူးတင်ပါတယ် တာ